ຫຼັງຈາກທີ່ເຮົາປູກຕົ້ນກ້ວຍໄປມື້ໜຶ່ງເນາະທຸກຄົນ ເມຍກໍວ່າບໍ່ຕ້ອງລໍຊ້າເດີ ຂຸດໜອງບົວໃຫ້ຂ້ອຍເລີຍເດີ ເພິ່ນວ່າ. ໂອ້ຍ ກໍເລີຍບໍ່ໄດ້ພັກບໍ່ໄດ້ຜ່ອນເນາະທຸກຄົນເນາະ. ອ້າວ ກໍລຸຍຄືເກົ່າທຸກຄົນເອີຍເນາະ ເພາະວ່າເພິ່ນຊິປູກບົວ ກໍບໍ່ໄດ້ຄິດຫຼອກວ່າເພິ່ນຊິປູກຊິເດັ່ງໄວປານນີ້ເນາະທຸກຄົນ. ເຮົາກໍຫວ່ານເຂົ້າ ຫວ່ານເຂົ້າແລ້ວວ່າມາປູກຕົ້ນກ້ວຍ ປູກຕົ້ນກ້ວຍແລ້ວກໍວ່າໃຫ້ຂຸດໜອງບົວໃຫ້ເພິ່ນອີກ. ໂທ້ຍ ຈະແມ່ນໃສ່ຄັກໃສ່ແນ່ເນາະ. ຄັນບໍ່ເຮັດໃຫ້ກໍວ່າບໍ່ໄປຕາມແຜນເນາະທຸກຄົນ ເພາະວ່າແຜນເພິ່ນວາງໄວ້ ແລ້ວກໍເຮັດຕາມແຜນເພິ່ນຫັ້ນແຫຼະ ແຕ່ເພິ່ນບໍ່ໄດ້ຄິດຫຼອກວ່າຜູ້ເຮັດພີ້ຕິທຸກຄົນເອີຍເນາະ. ກໍເຄີຍຢູ່ຫຼອກ ເຮັດໄຮ່ເຮັດນາມາຫຼາຍສິບປີເນາະທຸກຄົນ ແຕ່ວ່າເລື່ອງປ້ານຄະນານີ້ບໍ່ຄ່ອຍໄດ້ປ້ານ ກໍເລີຍວ່າ ເອົາ ມື້ນີ້ມາລອງເບິ່ງຊິເປັນຈັ່ງໃດເນາະ. ທີແລກກໍວ່າເຮັດໜອງນາກໍໂອເຄແລ້ວເນາະທຸກຄົນ ພັດຄິດວ່າຢາກໄດ້ໜອງບົວອີກ ແປກັນພຸ້ນໃດ໋ ໄອເດຍເພິ່ນອອກມາເນາະ. ໄອເດຍອອກມາແລ້ວກໍມາແນມເບິ່ງຜົວແລ້ວບັດນີ້ ເຮີ້ຍ ລຸຍໃຫ້ຂ້ອຍແດ່ເດີ ໜອງບົວເດີ ຂ້ອຍຊິປູກບົວ ເພິ່ນວ່າຊັ້ນເດ. ສ່ວນເຮົາເອງກໍບໍ່ຢາກຂັດໃຈເມຍເນາະທຸກຄົນເນາະ ເປັນຄົນຕາມໃຈເມຍ ກໍເລີຍວ່າເອົາເຮັດໃຫ້ເພິ່ນຊະ ຄວາມສຸກຂອງເພິ່ນເນາະ. ກໍເລີຍວ່າປ້ານໃຫ້ເພິ່ນນີ້ແຫຼະ ລັດນ້ຳລັດໃນໄວ້ເນາະ ເພື່ອວ່ານ້ຳໄຫຼລົງມາແລ້ວມັນຊິເປັນໜອງ ເປັນແບບນ້ຳຂັງຢູ່ໃນນີ້ ເວລາປູກບົວແລ້ວມັນຈັ່ງຊິງາມ. ຂຸດໄປຂຸດມາຝົນກໍຕົກລົງມາເນາະທຸກຄົນ. ໂອ້ ບັນຍາກາດດີແຮງທຸກຄົນເອີຍ ໄດ້ອອກມາໄຮ່ມານາເນາະ. ຊີ້ແຫຼະ ເພິ່ນວ່າຄັນໄດ້ອອກມາແລ້ວກໍຕິດໄຮ່ຕິດນາ ບໍ່ຢາກເຂົ້າເມືອແລ້ວທຸກຄົນ ເຮັດຫັ້ນເຮັດນີ້ຢູ່ໄຮ່ຢູ່ນາ ຄືຊິວ່າມ່ວນໄປເນາະແຕ່ລະມື້. ເຖິງຊິເມື່ອຍແຕ່ກໍບໍ່ເປັນຫຍັງເນາະທຸກຄົນເນາະ ເພາະວ່າມັນເປັນຄວາມສຸກ ເຮົາໄດ້ລົງມືເຮັດລົງມືທຳເນາະ ເປັນຄວາມສຸກທາງໃຈ. ຊ່ວງແລກໆມັນກໍຊິລຳບາກແດ່ເນາະທຸກຄົນ ມັນກໍຢາກຍາກແດ່ເນາະ ເພາະວ່າເຮົາລົງມືເຮັດເອງເບິດທຸກຢ່າງເນາະ ມັນກໍຢາກເມື່ອຍຫັ້ນແຫຼະທຸກຄົນ. ແຕ່ວ່າເມື່ອຍກໍອົດເອົາເນາະທຸກຄົນເນາະ ເມື່ອຍສ່ຳໃດເຮັດໄດ້ສ່ຳໃດເຮົາກໍພັກ ບໍ່ເປັນຫຍັງເນາະ ບໍ່ໄດ້ບັງຄັບຕົນເອງ ຄ່ອຍເຮັດໄປມື້ລະເລັກມື້ລະໜ້ອຍເນາະທຸກຄົນເນາະ. ດຽວມື້ໜຶ່ງມັນກໍຊິເຕັມໄປດ້ວຍຕົ້ນໄມ້ໃບຫຍ້າທີ່ວ່າເຮົາປູກ ທີ່ວ່າເຮົາລົງມືເຮັດເນາະທຸກຄົນ ບໍ່ວ່າຊິເປັນໜອງປາບໍ ໜອງນາ ໜອງບົວຈັ່ງຊີ້ເນາະ ເຮົາກໍໄດ້ຄວາມສຸກກັບມາເນາະ. ແລະທີ່ສຳຄັນເຮົາກໍໄດ້ໃຫ້ລູກໆໄດ້ມາຫຼິ້ນມາທ່ຽວວັນພັກວັນເສົາວັນທິດເນາະ ຫຼືວ່າພໍ່ເຖົ້າແມ່ເຖົ້າເນາະ ເພິ່ນມາຢາມຢາກອອກມາພັກຜ່ອນຢູ່ນີ້ກໍສາມາດອອກມາໄດ້. ເພາະວ່າແຜນຕໍ່ໜ້າເນາະ ຫຼັງຈາກປູກຝັງອີ່ຫຍັງແລ້ວເບິດຮຽບຮ້ອຍເນາະ ກໍຊິປຸກຖຽງນ້ອຍ ພໍໄດ້ອອກມານັ່ງພັກຜ່ອນເນາະ. ຫຼັງຈາກປ້ານຄະນາໄປໄດ້ຈັກໜ້ອຍເນາະ ເມຍກໍເອົາອາຫານມາໃຫ້ແລ້ວ. ໂອ້ຍເນາະ ຄືມາໃຈດີແທ້ເດ້ເນາະ ມີຄົນມາແຕ່ງເຂົ້າແຕ່ງນ້ຳໃຫ້ກິນ. ເພິ່ນກໍ ໂອ້ຍ ພຸ້ນ ກັນແດດກັນຫຍັງ ເພິ່ນກໍພິດຶກແທ້ໃດ໋ທຸກຄົນເອີຍ. ແຕ່ວ່າບໍ່ໄດ້ລົງໄປເຮັດນຳຜົວດອກ ນັ່ງຢູ່ໃນຮົ່ມ ແຕ່ວ່າບໍ່ຈັກໝວກຈັກກຸບຈັກເສື້ອ. ໂອ້ຍ ຈະແມ່ນຢ້ານດຳເດ້ເມຍຂ້ອຍເນາະ. ຕັ້ງແຕ່ອອກມາເຮັດສວນທຸກຄົນເອີຍ ບອກເລີຍວ່າກິນເຂົ້ານີ້ແຊບໆເນາະ ກິນມື້ໜຶ່ງສາມສີ່ເທື່ອກໍຍັງໄດ້ ເພາະວ່າເຮົາອອກແຮງງານທຸກຄົນເອີຍ. ເຮັດວຽກເມື່ອຍກິນເຂົ້າກິນອີ່ຫຍັງກໍແຊບເນາະ ແຕ່ແຊບທີ່ສຸດກໍຄືໄດ້ກິນກັບເມຍນີ້ແຫຼະທຸກຄົນເນາະ ກິນກັບຄົນທີ່ເຮົາຮັກ ກິນກັບພັນລະຍາສຸດທີ່ຮັກຂອງເຮົານີ້ແຫຼະເນາະ. ຖ້າເປັນເມຍຄົນອື່ນກໍຄືຊິເລືອກນອນຢູ່ບ້ານພຸ້ນແຫຼະ ສະບາຍເນາະທຸກຄົນເນາະ. ແຕ່ວ່າສຳລັບເມຍຂ້ອຍນີ້ແມ່ນອອກມາທຸກມື້ທຸກມື້ນຳຂ້ອຍເນາະ ວ່າແຕ່ຜົວຢອກກໍແມ່ນຢອກເອົາມາໂລດ. ເຖິງອອກມາຊິບໍ່ໄດ້ເຮັດຫຍັງກໍຕາມ ແຕ່ວ່າອອກມາ ມາຢູ່ນຳຜົວ ມາເບິ່ງມາຫຍັງ ມາບອກວິທີການວາງແຜນຫຼາຍສິ່ງຫຼາຍຢ່າງເນາະ ທີ່ເພິ່ນຢາກໃຫ້ເປັນ ຢາກໃຫ້ເກີດຂຶ້ນແບບນັ້ນ ທີ່ເພິ່ນມັກຫັ້ນແຫຼະທຸກຄົນ. ຄ້າຍໆວ່າອອກມາຄຸມກໍວ່າໄດ້ເນາະ. ໂອ້ຍ ສ່ຳຫົວໜ້າຄຸມງານພຸ້ນແຫຼະທຸກຄົນ. ຫຼັງຈາກກິນເຂົ້າແລ້ວພັກຜ່ອນຈັກໜ້ອຍເນາະ ເຮົາກໍມາປ້ານຕໍ່ເນາະທຸກຄົນ ເພາະວ່າໂຊນຈະເຮັດເປັນໜອງບົວອ້ອມເລີຍເນາະ. ສຳລັບ EP ນີ້ກໍຈົບພຽງເທົ່ານີ້ເນາະທຸກຄົນ. ຝາກທຸກຄົນຕິດຕາມແດ່ເດີວ່າບ້ານສວນຂອງເຮົາຈະອອກມາແບບໃດ ແລະຝາກທຸກຄົນກົດໄລກົດແຊ ແລະຕິດຕາມກັນໃນ EP ຕໍ່ໄປໄດ້ເດີ.